ምን ተለቪዝዮን ኤርትርያ ሰላመቼ ዲብ ቀድም፣ እግል እለ ሰዓት ለዱሉይ ለሀለ አኽባር ቀበት ዐድ ወኻርጅ እግል ቀድም እግልኩም ቱ። ከእት ሰልፍ ለዐባይ አርእስ ለአኽባር። ሙዲርየት ዒላ በርዕድ ወሙዲርየት ለጎ ዐንሰበ ለተትራክብ 6 ኪሎ ሜትር ገበይ ረድምየት ሰኔት። ዒድ እስትቅላል ኤርትርዪን ስካን እስራኤል ወአንጎላ ዐየደው። ዲብ ድርቡሸት ከደማት ዓፍየት ሰኒ ልተላለ ክምሰል ሀላ ትሸረሐ። ሜርሐት ፈረንሳ ወካናዳ ዲብ ምስዳራት ትጃረት አሜሪካ እግል ልህደጎ ቶም። ቻይና ትጃረት ምስል አፍሪቅያ ወግብለት አሜሪካ ክትሰል ተአነብት ሐበረት። ዲብ ጓቲማላ ብዝሐ አረይ ብርካን ክምሰል ወሰከ ትሸረሐ። ሙዲርየት ዒላ በርዕድ እቅሊም ዐንሰበ ወሙዲርየት ለጎ ዐንሰበ እቅሊም ጋሽ በርካ ለተአትራክብ እብ ስጋደት ወድ ዓይራይ ለትትአመር 6 ኪሎ ሜትር ገበይ ረድምየት እብ መሻረከት ሸዐብ እንደ ትሰርገለት እግል ክድመት ዱሊት ክምሰል ህሌት ትሸረሐ። ለሽቁል ድቁብ ምንመ ዐለ፣ እብ ማሎም ወነሐሮም ለነስአወ መባደረት እግል ስኒን ብዙሕ ለዐለ እሎም መጋድዕ አሳስያይ ሕሉል ክምሰል ረክበ ስካን እግል ኤሪና እተ ለሀበወ ሐብሬ ሸርሐው። ቀደም እለ አስክ እቅሊም ጋሽ በርካ እግል ሊጊሶ እቅሊም ምግብ ወዐንሰበ እንደ ጌሰው፣ ዲብ ሳልስ ምዕሎም በጽሖ ክምሰል ዐለው እንደ ሐበረው፣ ለረአዮም ለሀበው መትከሳት ስጋድ ወድ ዓይራይ ምን አንኮላል ወከሳር ሌጠ እንደ ኢገብእ፣ እግል አቃሊም ዐንሰበ ወጋሽ በርካመ መንገአት ዐቦት ክምሰል ተ አፍሀመው። ረኢስ ለጅነት ዐማር ገበይ ስጋደት ወድ ዓይራይ አሰይድ ዐንደጼን ግርማጼን ዲበ ለሀበየ ሐብሬ፣ ፈዓልየት ለበርናምጅ ዝያድ 10 ሰነት እብ ስካን ልትሀደግ እበ ክምሰል ዐለ እንደ ሸርሐ፣ ዲብ ወርሕ አፕሪል ሰነት 2017 ለአንበተ ብናሁ እብ መሻረከት ሸዐብ ወሰዳይት ማሽነሪ እትለ ሰነት እንደ ተመ እግል ክድመት ዱሉይ ክምሰል ሀለ ሸርሐ። ሙዲር ዓም ፈርዕ ዐማር ብና እቅሊም ዐንሰበ ሰይድ ተኸስተ አስገዶም ብጀህቱ፣ እዳረት እቅሊም ዐንሰበ ደማነት ወበቃዐት ናይለ ጽርግያ እግል ትትአከድ፣ ሙሀንድሲን ነድአት መታብዐት ክምሰል ትወዴ እንደ ሐበረ፣ ዲበ መጽእ ወክድ እብ ሕኩመት ልሰርገል ለሀለ ብና ወብንየት ተሕትየት በራምጃት እግል ልሰርገል፣ ሸሪከት ብና ብድሆ እተ ኸጥ እግል ትትፈረር ክምሰልቱ አሸረ። ሰይድ ተኸስተ እንደ አትላ፣ ሸዐብ ለጎ ዐንሰበ ናይ እቅትሳድ ወእጅትማዕየት መናበረት ምስል እቅሊም ዐንሰበ ጋሽ በርካ ለትትሓበር ሰበት ተ፣ መትከሳት ገበይ ስጋድ ወድ ዓይራይ ጠለብ ሙዲርየት ዐንሰበ ወለጎ ዐንሰበ ለተአተምም ክምሰል ተ አብርሀ። ዲብ ብዕድ ኸበር ዶል ለንትዐዴ፣ ስካን ጃልያት ኤርትርዪን ስካን እስራኤል ወአንጎላ 27 ሰነት ዒድ እስትቅላል ዐዶም ርእየት እብ ክድመት ሐንቴ ለትብል ስቅራት እብ ነያረት ክምሰል ዐየደው ተአመረ። እት እስራኤል ለገአት ምን ለትፈናተ መዳይን ለመጽአው እብ አላፍ ለልትዐለቡ ኤርትርዪን ለሻረከው እቱ በርናምጅ እብ ገበይ ናይረት ክምሰል ዐለ፣ ክምሰል ተዐየደ ለበጽሐተነ ሐብሬ ተአፍህም። መስኡል ሽኡን ተንፊዚ ሰፋረት ደውለት ኤርትርያ ዲብ እስራኤል አሰይድ ሰለሞን ክንፌ እተ ለአስመዐ ከሊመት፣ እስትቅላል ኤርትርያ ፍረ መትሰባል ወእስትሽሃድ ቃሊ ናይ ኩሉ ሸዐብ ኤርትርያ ክምሰልቱ እንደ ሸርሐ፣ እሊ እግል ልትሐፈዝ ወእብ ዐማር እግል ልትረሸድ መስኡልየት ሀውየት ክምሰልቱ ወድሐ። ሙሽተርከት እብ ተረቶም፣ ውሕደቶም ወምስል ዐዶም ለቦም ተ ዕላቀት ወመትሐሳር ዛይደት ክምሰል ህዩባ ዲብ ሸርሖ፣ ለእግሉ ነዘመው እሕትፋላት እትሊ ሀደፍ እሊ ለአመመ ክምሰልቱ ህዬ ሐበረው። እሊ ክእነ ዲብ እንቱ፣ ኤርትርዪን ስካን ሉዋንዳ፣ ቤንጋላ ወሉባንጎ አንጎላ እተ ለወደው ሕድ ለሸበህ እሕትፋል፣ ሰፊር ደውለት ኤርትርያ ዲብ ግብለት አፍሪቅያ ወድወል ግብለታይ አፍሪቅያ ሰይድ ሳልሕ ዑመር እንደ ሐድረ፣ እት ለትፈናተ ድዋራት ለነብር ኤርትርያ ዒድ ሕርየቱ እብ ዛይድ ሽዑር ወጠን እት ለዐይድ ሐበን ለከልቅ ክምሰልቱ ሸርሐ። መስኡል ጃልየት ኤርትርዪን ስካን አንጎላ ሰይድ ያዕቆብ ሰሎሞን ህዬ ዶር መትከምካም እት ወድሕ፣ እግል ሸዐብ ወሕኩመት ኤርትርያ አሰናይ ቤላ። እት ብዕድ ወራት መዓያ ዲፕሎማስየት ናይ 10 ሰነት ጌማም መትነዛም ማሕበር ወጠን አዋልድ አንሳት ኤርትርያ መንጠቀት ኤውሮፓ እት ዮም 3 ዩንዮ እት መዲነት ሚላኖ ክምሰል ትሰርገላ፣ እተ እጅትማዕ ለትሰርገላ በራምጃት ወፍገሪቱ ክምሰልሁመ ለዐለ ጀዋንብ ፈዳብ ወመጋድዕቱ ለረከዛ ጌማም እት ገብእ፣ እት ሙስተቅበል ለልትሰርገል በርናምጃት ስታት ፈግራ። ረኢሰት ማሕበር ወጠን አዋልድ አንሳት ኤርትርያ መንጠቀት ኤውሮፓ ሰይዳ ንግስቲ ጸጋይ ወአሚነት ናይላ ተጀሙዕ ምልእተ ተወልደ መድህን እተ ባልሖት መሻክል መሳዋት አንሳት ሓድር መታክል ማሕበር ወጠን አዋልድ አንሳት ኤርትርያ እበ ለከስስ ተውዴሕ ቀደመያ። ስካን እዳረት ደዋይሕ ደርቡሸት ሙዴርየት ደህላክ ዱሉይ ለሀላ ከደማት ዓፍየት ዲበ መናበረቶም እብ ዓመት ዲብ ዓፍየት አንሳት ህዬ እብ ፍንቲት መርሀዮ ክምሰል ሀበዮም ሸርሐው። እቶም እግል ኤሪና ተለሀበው ሐብረ ሕኩመት ዐዳለት እጅትማዕየት እግል ተአክድ አስክ ለአካናት ለግምጩይ አሳስ ከደማት እጅትማዕየት እግል ልትመደድ ለወዴቱ ጀህድ ዲብ አምዕላይ መናብረቶም ተቅይር ሰኒ ለአምጽእ ክምሰል ሀላ አፍሀመው። እት ባካተን መአሰሳት ዓፍየት ሰበት ሀላ ወእበ ገብአት ፋዝዖት ወመሓደራት ፈሀም ዲብ ሕክምና ክምሰል ዐበ እንዳ ሐበረያ ሰበት እሊ፣ ዲብ ወክድ ዕምስና ወወሊድ መታብዐት ክምሰል ወድያ ለሐበረያ እማት እብ ጀህተን፣ ዲበ መሕገዝ መአሰሳት ዓፍየት ለብቱ እግል ልርታዕ እግሉ ህዬ ትፋነያ። መመቅርሐ ሽቁል እዳረት ደዋይሕ አሰይድ ያሲን መሐመድ ያሲን እብ ጀህቱ፣ ዲብ ከደማት ዓፍየት ሌጠ እንዴ ኢገብእ፣ ዲብ ከደማት ብዕድመ መጋድዕት እግል ልርታዕ እብ መቅደረቶም ዶሮም እግል ልቀድሞ ዱልያም ክምሰልቶም ሸርሐ። እዳረት ደዋይሕ ደርቡሸት ሐቴ ምን ሐምስ እዳረት ደዋይሕ ሙዲርየት ደህላክ እት ትገብእ፣ መናበረት እብ ወራታት በሐር ወተሻሸት ለሳይሮ ዝያድ 2000 ስካን ብታ። እት ሙዲርየት ፎርቶ ሳዋ ተእሂል ምህናት ለረክበው 46 ሻብ ደሐረው። መስኡል መሕበርተን ሸባባት ወደረሳ ኤርትርያ እታ ሙዲርየት ተለሀበየ ሐብረ፣ ለሀደፍ ክፋል ናይላ መቅደረት ሸባባት እግል ጠወሮት ወፈዛዐቶም እግል ወቀሎት ለገብአ ወራታት ክምሰልቱ ሐበረ። ቀደም እለ ለተሀየበ ሕድ ለሸብህ ተእሂል ምህናት ፍገሪት ሰኔት ክምሰል ትረከበት ምን ዲብ ሸርሕ፣ እተ አድዋራት ለልትረከብ አርዛቅ እግል ታየኖት ለለአተቅድር መጃላት ዝያድ እግል ልትከደም እሉ አፍሀመ። ለመጽእ ዮም 8 ወ9 ዩንዮ ዲብ ካናዳ ለገብእ ወዕላ ሜርሐት ድወል ሐሽም ሰቡዕ ዲብ አሜሪካ፣ እት እትሓድ ኤውሮጳ፣ ካናዳ፣ ሜክሲኮ ወቻይና ቅሩርት ለህሌት ወሱክ ጀማርክ ተርብ ለረከዘ ህድግ ክምሰል ወዱ ተሐበረ። ረኢስ ፈረንሳ ኢማኑኤል ማክሮን ዲብ መዲነት ኦታዋ ምስል ረኢስ ውዘራእ ካናዳ ጃስቲን ትራውዴ እንዳ መሕበረ፣ እብ ሰበትላ እብ እዳረት ዋሽንግተን ለትነስአት ምስዳራት ወካናዳ ወዐዱ ዱቅሪ ተእሲር ለወደ ምስዳራት ትጃረት ክምሰል ሀድገ ትሸርሐ። ሜርሐት ፈረንሳ ወካናዳ እሊ ልቃእ እሊ ክምሰል ወደው ልትሸረሕ ለሀላ፣ እትሓድ ኤውሮጳ ለእብ ሰበብ ምስዳራት እዳረት ዋሽንግተን ለጀሬት ክሳር እቅትሳድ እግል ተሓዬ ምን አሜሪካ ለለአተ ዐፍሸት እግል ልቀርሩ ለአመመ ወሱክ ጀማርክ ምን እሊ ወርሕ እሊ እት ፍዕል እግል ልውዐል ክምሰል ቀድር ዲባ ልትሐበር እቱ ለሀለ ወቅት ቱ። ወቁለ ሀይአት መፍቁድየት እትሓድ ኤውሮጳ እተ ሀበቱ ሸርሕ፣ ለእትሓድ ተፋሲል ናይለ ወሱክ ጀማርክ ተረብ ለገብእ እቱ ዐፍሽ እት እድንያይ መነዘመት ትጃረት ቅዱም ክምሰል ጸንሐ እንዳ ሐበረ፣ ለምስዳር ዲብ ለሐጭረ ወክድ እግል ትትነሰእ ምህም ክምሰልቱ አትአመረ። እግል ለሰዓት ለዱሊ ለዐለ አክባር ዲብላ ታም ሀላ።